ܓܘ ܕܐܗܐ ܝܘܡܐ ܕܝܠܗ ܗܘܝܐ ܚܕܒܫܒܐ ܬܠܝܬܝܐ ܡܢ ܒܬܪ ܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ ܒܣܬܘܟܗܘܠܡ، ܐܕܝܘܡ ܪܙܐ ܕܥܒܝܕ ܠܢ، ܐܝܟ ܕܡܘܕܟܪܗ ܩܫܐ ܢܝܠܘܣ، ܝܗܘܐ ܗܠܒܬ ܡܢܕܝ ܩܕܡܝܐ ܒܘܬ ܚܘܣܝܐ ܕܓܢܗ̈ܢ ܘܚܛܝܬ̈ܢ، ܣܒܒ ܝܠܗ ܣܢܝܩܬܐ ܝܠܗ ܩܕ ܟܠ ܚܕ ܡܢܢ ܩܪܒܢ ܫܩܠ ܠܗܘܢ. ܐܝ ܕܬܪܝ ܫܡܢ̈ܐ ܕܥܢܝܕ̈ܐ ܡܘܕܟܪܢ، ܘܥܠ ܪܫܝܗܝ ܝܗܘܐ ܡܢܚܐ ܕܦܛܪܝܪܟܐ ܡܪܝ ܕܢܚܐ ܪܒܝܥܝܐ، ܐܝܢܝ ܕܥܒܝܕܐ ܝܠܗ ܦܛܪܝܪܟܘܬܐ ܓܘ ܕܐܗܐ ܥܕܬܐ. ܒܬ ܗܡܙܡܢ ܓܘ ܦܪܩܬܐ ܕܗܡܙܡܬܝ ܒܘܬ ܕܐܗܐ ܥܠܬܐ. ܐܝܢܐ ܐܘܢܓܠܝܘܢ ܕܐܕܝܘܡ ܕܝܠܗ ܥܠܠ ܡܢ ܟܠ ܚܕ ܡܢܢ، ܐܢܢܩܝܬܐ ܝܠܗ ܩܕ ܗܡܙܡܢ ܒܘܬ ܕܝܗ، ܩܕ ܡܫܝܚܐ، ܫܘܒܚܐ ܠܫܡܗ، ܗܡܙܘܡܐ ܝܠܗ ܩܐ ܕܝܢ ܒܐܘܪܚܐ ܕܝܘܚܢܢ ܐܘܢܓܠܣܛܐ ܘܬܠܡܝܕܗ ܙܥܘܪܐ. ܒܚܙܝܐ ܝܘܚ ܓܘ ܩܦܠܐܘܢ ܕ14 ܓܪܓܐ ܕ1 ܘܗܠ ܓܪܓܐ ܕ12، ܡܫܝܚܐ ܗܡܙܘܡܐ ܝܠܗ ܒܐܡܪܐ ܩܐ ܬܠܡܝܕ̈ܗ: ܚܝܠܘܟܘܢ ܠܐ ܚܒܛܝ، ܐܠܐ ܗܡܢܘܢ ܒܐܠܗܐ ܘܒܝܝ ܗܡܢܘܢ. ܪܒܐ ܝܢܐ ܡܢܙܝܠ̈ܐ ܓܘ ܒܝܬܐ ܕܒܒܝ، ܘܐܠܐ ܒܬ ܐܡܪܢ ܩܐ ܕܝܘܟܘܢ ܕܐܙܠܢ ܘܗܕܪܢ ܒܬ̈ܐ ܩܐ ܕܝܘܟܘܢ. ܡܪܢ ܡܢ ܩܕܡ ܒܝܕܥܝܐ ܝܠܗ ܩܕ ܙܩܝܦܘܬܐ ܒܬ ܐܬܝܐ، ܘܒܬ ܦܐܫ ܡܚܝܐ ܥܠ ܩܝܣܐ ܕܙܩܝܦܐ ܘܒܬ ܡܐܬ ܒܘܬ ܚܛܪ ܕܝܢ، ܥܡ ܬܠܡܝܕ̈ܗ ܡܩܘܝܐ ܝܠܗ ܡܢܕܝ ܩܕܡܝܐ، ܒܥܐ ܐܡܪ ܩܐ ܕܝܗܝ ܩܕ ܗܘܝܡܘܢ ܚܛܪܓܡ ܩܕ ܡܢܙܝܠ̈ܐ ܐܝܬܢ ܓܘ ܒܝܬܐ ܕܒܒܝ. ܝܥܢܝ ܒܥܐ ܡܢܕܝ ܩܕܡܝܐ ܡܣܦܝ ܠܗܘܢ ܒܐܝܕܐ ܕܒܒܐ، ܡܕܥ ܩܐ ܕܝܗܝ ܩܕ ܐܝܬܢ ܡܠܟܘܬܐ ܐܒܕܝܢܝܬܐ، ܡܕܥ ܩܐ ܕܝܗܝ ܐܝܬܢ ܚܝ̈ܐ ܐܒܕܝܢܝ̈ܐ، ܐܝܬܠܗܘܢ ܫܘܦܐ. ܐܝ ܕܬܪܝ، ܩܕ ܒܬ ܡܗܕܝ ܠܗܘܢ ܕܐܟܝ ܐܙܠܝ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܗܡܢܘܢ ܒܐܠܗܐ، ܣܒܒ ܗܘ ܝܠܗ ܫܘܪܝܐ ܘܫܘܠܡܐ، ܟܠ ܡܢܕܝ ܝܠܗ ܒܝܗ. ܐܝ ܕܬܪܝ ܒܐܡܪܐ ܝܠܗ ܒܝܝ ܗܡܢܘܢ، ܒܡܪܢ ܝܫܘܥ ܡܫܝܚܐ. ܘܐܢ ܠܐ، ܐܢܐ ܐܢ ܠܐ ܗܘܢ ܗܘܐ ܚܛܪܓܡ ܩܕ ܐܝܬܢ ܒܬ̈ܐ، ܒܬ ܐܙܠܢ ܗܘܐ ܒܬ ܗܕܪܢ ܗܘܐ ܩܐ ܕܝܘܟܘܢ. ܐܝܢܐ ܩܘܠܐ ܝܠܗ ܩܕ ܒܒܐ ܒܬ ܝܗܒܠ ܡܢܙܝܠ̈ܐ، ܒܘܬ ܕܐܗܐ ܒܬ ܫܝܕܘܟܘܢ ܝܘܢ ܠܕܗܝ ܡܠܟܘܬܐ ܐܒܕܝܢܝܬܐ. ܘܒܚܙܝܐ ܝܘܚ ܩܕ ܬܐܘܡܐ ܫܠܝܚܐ، ܩܕ ܗܘ ܗܡܫܐ ܗܘܝܐ ܝܠܗ، ܐܝܟ ܕܐܡܪܝ ܠܗ ܒܠܫܢܐ ܐܢܓܠܣܢܝܐ inquisitive، ܚܕ ܐܢܫܐ ܪܒܐ ܡܨܚܨܝܢܐ ܘܒܩܪܢܐ. ܫܩܘܠ ܠܗ ܫܡܫܐ. ܗܝܟ ܚܕ ܡܝܟܪܘܦܘܢ ܐܚܘܢ ܠܐ ܝܢܐ ܦܠܚܐ ܫܡܫܐ. ܫܩܘܠ، ܠܐ ܒܥܝܢ، ܠܐ ܒܥܝܢ، ܠܐ ܒܥܝܢ. ܠܐ، ܠܐ ܠܙܡ، ܠܐ ܠܙܡ، ܠܐ ܠܙܡ ܫܡܫܐ. ܒܐܡܪܐ ܝܠܗ ܩܐ ܕܝܗܝ ܩܕ ܐܢܐ ܝܘܢ ܐܘܪܚܐ، ܘܩܕ ܐܙܠܝ ܒܕܐܗܐ ܐܘܪܚܐ، ܩܕ ܡܛܝ ܠܡܠܟܘܬܐ ܕܫܡܝܐ، ܝܠܗ through ܝܢ ܒܐܘܪܚܐ ܕܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܝܟ ܕܐܡܝܪܝ، ܬܐܘܡܐ ܝܠܗ ܪܒܐ ܗܘܝܐ ܒܩܪܢܐ. ܗܘ ܝܗܘܐ ܙܐ ܩܕ ܒܥܕܢܗ ܐܡܝܪܗ ܐܢܐ ܠܐ ܚܙܢ ܒܙܡܪ̈ܐ ܒܫܘܦܐ ܕܐܝܕܬ̈ܐ ܕܡܪܢ ܝܫܘܥ ܡܫܝܚܐ ܘܡܚܢ ܐܝܕܝ ܒܝܗ، ܠܐ ܗܡܢܢ. ܐܕܝܘܡ ܗܪ ܗܘ ܐܝܟ ܚܕ ܐܢܫܐ ܡܨܚܨܝܢܐ ܒܐܡܪܐ ܝܠܗ ܩܐ ܡܪܢ، ܒܩܘܪܐ ܝܠܗ ܡܢܝ، ܐܝܟܐ ܝܠܗ ܐܘܪܚܐ ܘܕܐܟܝ ܝܕܥܚ ܠܗ ܐܘܪܚܐ. ܩܐ ܒܘܬ ܕܐܗܐ ܡܫܝܚܐ ܒܐܡܪܐ ܝܠܗ ܩܕ ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܬܠܬܐ ܚܒܪ̈ܐ ܕܝܢܐ ܪܒܐ ܐܢܢܩܝ̈ܐ: ܐܘܪܚܐ ܘܫܪܪܐ ܘܚܝ̈ܐ. الطريق، الحق، والحياة. ܐܢܝ ܡܢܘܟܘܢ ܕܝܢܐ ܒܠܕ ܒܟܬܒܐ ܩܕܝܫܐ ܒܬ ܚܙܝ ܩܕ ܚܕ ܥܕܢܐ ܐܝܡܢ ܕܝܥܩܘܒ ܒܪܘܢܐ ܕܐܝܣܚܩ ܕܦܐܫ ܩܪܝܐ ܝܣܪܝܠ، ܐܝܡܢ ܕܦܠܛܐ ܝܠܗ ܡܢ ܐܘܪܫܠܡ ܩܕ ܐܙܠ ܠܚܪܢ ܕܝܠܗ ܐܘܪܦܐ، ܩܘܪܒܐ ܕܐܘܪܦܐ ܓܘ ܬܘܪܟܝܐ ܕܐܕܝܘܡ. ܬܡܐ ܡܢ ܟܟܚܐ ܡܬܘܒܐ ܝܠܗ ܪܫܗ ܒܐܡܪܐ ܘܒܕܡܟܐ ܝܠܗ. ܒܚܙܝܐ ܝܠܗ ܚܕܐ ܣܝܡܠܬܐ، ܪܫܗ ܓܘ ܫܡܝܐ ܘܐܩܠܗ ܥܠ ܐܪܥܐ، ܘܡܠܐܟ̈ܐ ܒܣܝܩܐ ܘܒܨܠܝܐ ܒܝܗ. ܘܡܪܝܐ ܡܢ ܩܠܐ ܕܬܡܐ ܒܐܬܝܐ ܝܠܗ ܩܐ ܕܝܗ ܩܕ ܒܐܡܪܐ ܝܠܗ: ܐܢܐ ܝܘܢ ܐܠܗܐ ܕܐܒܪܗܡ ܘܐܠܗܐ ܕܐܝܣܚܩ ܘܐܠܗܐ ܕܝܘܟ ܝܥܩܘܒ. ܘܗܝ ܣܝܡܠܬܐ ܕܝܥܩܘܒ ܒܚܙܝܐ ܝܠܗ، ܝܠܗ ܛܘܦܣܐ ܕܡܪܢ ܝܫܘܥ ܡܫܝܚܐ، ܘܗܝ ܐܘܪܚܐ ܩܕ ܒܬ ܠܒܠܐ ܠܢ ܡܢ ܐܪܥܐ ܠܫܡܝܐ. ܪܡܙܢܐܝܬ، ܒܚܕ symbol، ܒܚܕ ܛܘܦܣܐ، ܐܠܗܐ ܡܢ ܕܗܝܓܗ ܡܚܙܘܝܐ ܝܗܘܐ ܩܕ ܐܗܐ ܣܝܡܠܬܐ ܝܠܗ ܒܛܘܦܣܐ ܕܡܪܢ ܝܫܘܥ ܡܫܝܚܐ، ܩܕ ܒܝܗ ܒܪܢܫܐ ܒܬ ܡܛܐ ܡܢ ܕܐܢܝ ܚܝ̈ܐ ܐܪܥܢܝ̈ܐ ܠܚܝ̈ܐ ܫܡܝܢܝ̈ܐ ܘܐܒܕܝܢܝ̈ܐ، ܕܝܠܗ ܒܒܐ ܩܘܘܠܐ ܐܕܝܘܡ ܓܘ ܐܘܢܓܠܝܘܢ، ܩܕ ܒܐܡܪܐ ܝܠܗ: ܪܒܐ ܝܢܐ ܡܢܙܝܠ̈ܐ ܓܘ ܒܝܬܐ ܕܒܒܝ. ܐܢ ܓܫܩܚ ܓܘ ܐܫܥܝܐ ܢܒܝܐ، ܐܝܡܢ ܢܒܘܝܐ ܝܠܗ ܩܐ ܕܝܢ 700 ܫܢ̈ܐ ܡܢ ܩܕܡ ܡܫܝܚܐ، ܓܘ ܩܦܠܐܘܢ 35 ܓܪܓܐ 8، ܢܒܘܝܐ ܝܠܗ ܐܫܥܝܐ ܒܐܡܪܐ ܝܠܗ: ܒܬ ܗܘܐ ܬܡܐ ܓܕܐ ܘܐܘܪܚܐ، ܘܐܘܪܚܐ ܕܩܘܕܫܐ ܒܬ ܩܪܐ ܠܗ، ܘܠܐ ܥܒܪ ܠܗ ܛܡܐ. ܝܥܢܝ ܚܕ ܡܢܕܝ ܟܦܠ ܠܐ ܩܝܕ ܒܝܗ. ܗܝ ܐܘܪܚܐ ܕܒܘܬ ܕܝܗ ܐܫܥܝܐ ܙܐ ܡܢܒܘܝܐ ܝܠܗ، ܗܡܙܘܡܐ ܝܠܗ 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ، ܝܗܘܐ ܕܐܕܝܘܡ ܛܒܘܩܐ ܝܠܗ ܒܗܡܙܡܢ ܕܡܪܢ ܕܐܡܝܪܗ: ܐܢܐ ܝܘܢ ܐܘܪܚܐ. ܝܥܩܘܒ 3000 ܫܢ̈ܐ ܡܢ ܩܕܡ ܐܕܝܐ، 5000 ܫܢ̈ܐ ܙܘܕܐ ܒܨܘܪܐ ܚܙܝܐ ܠܗ ܣܝܡܠܬܐ. ܐܫܥܝܐ ܢܘܒܝ ܠܗ ܒܘܬ ܕܝܗ ܕܝܠܗ ܐܘܪܚܐ، ܘܐܕܝܘܡ ܡܫܝܚܐ ܒܐܡܪܐ ܝܠܗ ܩܕ ܐܢܐ ܝܘܢ ܐܘܪܚܐ. ܘܒܚܙܝܐ ܝܘܚ ܐܘܦ ܓܘ أعمال الرسل، ܓܘ ܦܪܟܣܝܣ، ܩܕ ܒܐܡܪܐ ܝܠܗ: ܠܝܬܢ ܒܦܘܪܩܢܐ ܒܚܕ ܐܢܫܐ ܐܚܪܢܐ ܫܒܘܩ ܡܢ ܒܡܪܢ ܘܐܠܗܢ ܝܫܘܥ ܡܫܝܚܐ. ܗܘ ܝܠܗ ܗܘ وسيط، ܗܘ ܝܠܗ ܗܘ mediator، ܗܘ ܝܠܗ ܗܘ ܡܨܥܝܐ ܕܡܨܚ ܐܚܢܢ ܡܛܚ ܠܒܒܐ through ܕܝܗ. ܠܝܬܢ ܚܕ ܒܪܢܫܐ ܐܚܪܢܐ ܩܕ ܐܡܪ ܐܢܐ ܒܬ ܡܛܢ ܠܐܠܗܐ ܒܐܘܪܚܐ ܐܚܪܬܐ. ܣܒܒ ܡܫܝܚܐ ܦܝܫܠܗ ܝܗܒܐ ܩܐ ܕܝܢ ܚܘܣܝܐ، ܦܝܫܠܗ ܝܗܒܐ ܩܐ ܕܝܢ ܦܘܚܠܐ، ܦܝܫܠܗ ܝܗܒܐ ܩܐ ܕܝܢ ذبيحة ܥܠ ܩܝܣܐ ܕܙܩܝܦܐ. So ܐܚܢܢ ܐܢ ܒܥܝܚ ܡܛܚ ܠܟܣ ܐܠܗܐ، ܠܝܬܠܢ ܐܘܪܚܐ ܐܚܪܬܐ ܫܒܘܩ ܡܢ ܒܝܗ. خلاص ܝܠܗ ܐܚܟܝ ܒܡܪܢ ܝܫܘܥ ܡܫܝܚܐ. ܠܐ ܝܗܘܕܝܐ، Judaism، يهودية، ܟܡܐ ܝܗܘܐ ܩܘܪܒܐ ܕܐܠܗܐ ܘشعب الله المختار ܝܗܘܐ، ܐܝܢܐ ܗܝܟ ܥܕܢܐ ܠܡܠܟܘܬܐ ܕܐܠܗܐ ܠܐ ܡܛܝ ܐܠܐ ܗܘܝܐ through ܡܫܝܚܐ. ܗܡܢܝ ܒܡܫܝܚܐ ܩܕ ܗܘ ܝܠܗ ܦܪܘܩܐ. ܘܠܐ ܙܐ ܐܘܦ ܗܕܟ ܡܘܫܠܡܢ̈ܐ ܘܬܘܕܝܬ̈ܐ ܐܚܪ̈ܢܐ ܩܕ ܚܕ ܝܘܡܐ ܡܨܝ ܡܛܝ ܠܟܣ ܐܠܗܐ ܐܠܐ ܗܘܝܐ ܒܐܘܪܚܐ ܕܡܫܝܚܐ. ܐܚܟܝ ܒܡܪܢ ܘܐܠܗܢ ܕܝܠܗ ܐܘܪܚܐ. So ܐܘܪܚܐ ܝܠܗ ܕܡܡܛܝܐ ܠܢ ܠܟܣ ܐܠܗܐ ܒܒܐ ܒܡܨܥܝܘܬܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܚܪܬܐ ܡܪܢ ܗܘ ܚܒܪܐ ܐܚܪܢܐ ܕܡܦܠܘܚܐ ܝܠܗ ܒܐܡܪܐ ܝܠܗ ܕܐܢܐ ܝܘܢ ܫܪܪܐ، الحق، the truth. ܘܡܫܝܚܐ ܝܠܗ حق، ܣܒܒ ܐܠܗܐ ܝܠܗ، ܘܝܠܗ ܩܕܝܫܐ، ܘܟܠ ܗܡܙܡܢ ܦܠܛܐ ܡܢ ܦܘܡܗ ܝܠܗ ܫܪܪܐ، حق ܝܠܗ، ܣܪܣܬܘܬܐ ܝܠܗ. ܕܘܓܠܐ ܠܐ ܡܨܐ ܕܐܬܐ ܠܟܣ ܐܠܗܐ، ܟܣ ܡܪܢ ܝܫܘܥ ܡܫܝܚܐ، ܣܒܒ ܗܡܙܡܢܗ ܐܝܟ ܕܐܡܝܪܗ ܓܘ ܐܫܥܝܐ ܩܐ ܕܝܢ، ܗܡܙܡܬܐ ܕܦܠܛܐ ܡܢ ܦܘܡܝ ܠܐ ܕܥܪܐ ܣܦܝܩܬܐ. ܐܠܗܐ ܫܪܝܪܐ ܝܠܗ ܓܘ ܩܘܠܐ ܕܝܗ. ܐܠܗܐ ܝܠܗ ܫܪܝܪܐ ܓܘ ܗܡܙܡܢ̈ܐ ܕܝܗ. ܩܐ ܐܕܡ ܐܝܡܢ ܐܡܝܪܗ ܐܢ ܐܟܠܬ ܡܢ ܕܐܗܐ ܐܝܠܢܐ ܡܝܬܐ ܒܬ ܡܝܬܬ، ܐܠܗܐ ܠܐ ܐܡܝܪܗ ܐܝܡܢ ܕܚܛܝ ܠܗ ܐܡܝܪܗ ܗܐ ܝܠܐ ܡܘ ܒܬ ܦܚܠܢܘܟ. No. ܣܒܒ ܐܡܝܪܐ ܝܗܘܐ، ܗܡܙܡܬܐ ܦܠܛܬܐ ܝܗܘܐ ܡܢ ܦܘܡܗ، ܝܘܡܐ ܕܐܟܠܬ ܡܝܬܐ ܒܬ ܡܝܬܬ، ܐܝܡܢ ܕܐܟܠ ܠܗ، ܫܡܛ ܠܗ ܦܘܩܕܢܐ، ܡܘܬܐ ܗܘܟܡ ܠܗ ܥܠ ܟܝܢܐ ܕܐܕܡ ܘܚܘܐ ܘܥܠ ܟܠܗ ܓܢܣܐ ܕܒܢܝ̈ܢܫܐ. ܐܠܗܐ ܐܡܝܪܗ ܩܐ ܐܒܪܗܡ ܗܘ ܓܘ ناصرية، ܓܘ ܒܨܪܐ، ܩܘܪܒܐ ܕܒܨܪܐ. ܐܠܗܐ ܬܡܐ ܐܡܝܪܗ ܩܐ ܕܝܗ ܒܬ ܒܪܟܢܘܟ ܘܙܪܥܐ ܕܝܘܟ ܒܬ ܦܐܫ ܡܒܘܪܟܐ. ܬܘܡܡ ܠܗ ܐܗܐ ܡܢܕܝ ܐܠܗܐ 3000 ܫܢ̈ܐ ܡܢ ܒܬܪ ܗܕܟ، ܐܝܡܢ ܫܘܕܪܗ ܒܪܘܢܗ ܝܫܘܥ ܡܫܝܚܐ، ܩܕ ܡܐܬ ܗܘܐ ܒܘܬ ܚܛܪ ܕܝܢ، ܘܒܡܪܢ ܦܝܫ ܠܗܘܢ ܒܘܪܟܐ ܟܠܗ ܡܠܬ̈ܐ. ܠܐ ܐܚܟܝ ܛܝܦܐ ܝܗܘܕܝܐ، ܐܠܐ ܟܠܗ ܡܠܬ̈ܐ. So ܡܫܝܚܐ ܝܠܗ حق. ܗܡܙܡܢܗ ܐܝܡܢ ܕܐܡܪ ܠܗܘܢ، ܟܠ ܗܡܙܡܢ ܕܐܡܝܪܗ، ܐܡܝܪܗ ܫܡܝܐ ܘܐܪܥܐ ܒܬ ܫܝܦܝ، ܒܬ ܐܙܠܝ، ܐܝܢܐ ܗܡܙܡܢܝ ܠܐ ܬܠܩܝ، ܠܐ ܐܙܠܝ. ܠܝܬ ܚܕ ܡܢܕܝ ܕܡܪܢ ܐܡܝܪܗ ܠܐܢܝ 2020 ܫܢ̈ܐ ܩܕ ܗܘ ܒܬ ܐܙܠ، ܠܐ ܥܠܕܝܚ ܓܢܢ. ܠܐ ܚܫܒܚ ܩܕ ܡܫܝܚܐ ܐܡܝܪܗ ܒܐܬܝܐ ܝܠܗ ܙܒܢܐ، ܕܘܢܝܐ ܒܬ ܦܪܩܐ، ܒܬ ܐܬܢ، ܒܬ ܥܒܕܢ ܕܝܘܢ، ܢܘܚܡܐ ܒܬ ܗܘܐ، ܡܝ̈ܬܐ ܒܬ ܩܝܡܝ، ܟܠ ܐܢܐ ܡܢܕܝܢ̈ܐ ܐܡܝܪܐ ܝܠܗ. ܠܐ ܚܫܒܝܬܘܢ ܡܢܕܝܢ̈ܐ ܐܚܪ̈ܢܐ ܒܬ ܕܒܩܚ ܠܗܘܢ، ܐܝܢܐ ܐܗܐ ܒܬ ܡܢܫܝܚ ܒܣ ܣܒܒ ܡܙܕܝܢܬܐ ܝܠܗ. ܠܐ، ܡܫܝܚܐ ܐܡܝܪܗ ܝܠܗ ܒܬ ܬܡܡܐ. ܘܣܒܒ ܡܫܝܚܐ ܝܠܗ ܗܩ، ܐܕܝܘܡ ܒܥܝܢ ܐܣܪܢ ܐܗܐ ܩܕ ܕܘܓܠܐ ܠܐ ܕܒܩ ܡܢ ܫܪܪܐ. ܣܒܒ ܫܪܪܐ ܝܠܗ ܐܠܗܐ ܘܕܘܓܠܐ ܝܠܗ ܣܛܢܐ. ܘܒܚܙܝܐ ܝܘܚ ܡܫܝܚܐ ܐܡܝܪܗ ܩܐ ܕܝܢ ܒܘܬ ܣܛܢܐ، ܐܡܝܪܗ ܣܛܢܐ ܡܢ ܫܪܝܬܐ ܝܠܗ ܕܓܠܐ. ܩܐ ܒܘܬ ܕܐܗܐ ܐܕܝܘܡ ܫܡܥܝܬܘܢ ܗܘܐ ܓܘ ܩܪܝܢܐ ܐܝܡܢ ܕܦܝܫܠܗ ܩܪܝܐ ܩܐ ܕܝܘܟܘܢ، ܝܗܘܐ ܩܦܠܐܘܢ ܝܢ ܦܣܘܩܐ ܝܢ إصحاح ܕ5 ܡܢ أعمال الرسل. ܘܓܘ ܕܐܗܐ ܦܣܘܩܐ ܒܬ ܚܙܝܬܘܢ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ. ܩܕ ܠܘܩܐ، ܣܒܒ ܠܘܩܐ ܝܠܗ ܟܬܝܒܐ ܩܐ ܕܝܢ أعمال الرسل، ܒܬ ܚܙܚ ܩܕ ܠܘܩܐ ܒܝܗܒܐ ܝܠܗ ܚܕ صورة، ܚܕ ܫܟܠܐ، ܚܕ portrait ܒܝܗܒܐ ܝܠܗ ܒܣ ܕܐܟܝ ܥܕܬܐ ܓܪܘܘܣܐ ܝܗܘܐ ܒܚܕ ܣܩܠܐ ܪܒܐ ܫܦܝܪܐ. ܘܡܢ ܢܓܣܬܢ ܩܕ ܗܕܟܐ ܓܪܘܘܣܐ ܝܗܘܐ ܥܕܬܐ، ܒܐܡܪܐ ܝܠܗ 3000 ܓܢܬ̈ܐ ܒܚܕ ܝܘܡܐ ܗܘܡܢ ܠܗܘܢ ܒܡܪܢ ܝܫܘܥ ܡܫܝܚܐ. ܘܐܢܫ̈ܐ ܡܘܕܝ ܝܗܘܐ ܥܒܕܐ؟ ܣܒܒ ܥܕܬܐ ܟܠܗ ܗܘܝܐ ܝܗܘܐ ܚܕ، ܐܢܫ̈ܐ ܚܫܐ ܝܗܘܐ ܙܒܘܢ̈ܐ ܡܢܕܝ ܕܐܝܬ ܗܘܐ ܠܗܘܢ، ܚܩܠܐ ܝܗܘܐ، ܣܘܣܘ̈ܬܐ ܝܗܘܐ، ܟܠ ܕܘܠܬܐ ܕܐܝܬ ܗܘܐ ܠܗ ܒܐܡܪܐ ܡܝܘܝܐ ܝܗܘܐ ܘܪܦܘܝܐ ܩܐ ܡܩܠܬܐ ܕرسل، ܩܐ ܡܩܠܬܐ ܕܫܠܝܚ̈ܐ، ܩܕ ܐܕܝܘܡ ܝܢܐ ܦܛܪܝܪܟܐ ܘܕܝܢܐ ܡܝܛܪܦܘܠܝܛܐ ܘܕܝܢܐ ܐܦܣܩܘܦ̈ܐ ܓܘ ܟܠܗ ܥܕܬ̈ܐ ܒܕܗܝ ܕܡܝܬܐ ܕܐܢܝ. ܪܦܘܝܐ ܝܗܘܐ ܟܠ ܡܢܕܝ ܩܐ ܡܩܠܐ. ܟܠ ܡܢܕܝ ܙܒܢܐ ܝܗܘܐ ܙܒܘܢܐ ܪܦܘܝܐ ܝܗܘܐ ܩܐ ܡܩܠܐ، ܩܕ ܫܠܝܚ̈ܐ ܝܢ رسل ܒܬ ܚܙܝ ܗܘܘ ܡܘܕܝ ܐܝܬ ܗܘܐ ܣܢܝܩܘܬܐ ܕفقراء ܒܬ ܝܗܒܝ ܗܘܘ ܠܗ. ܐܢܐ ܠܕܘܓܠܐ ܒܥܝܢ ܐܬܢ. ܓܘ ܕܐܗܐ ܩܦܠܐܘܢ ܕ4، ܐܗܐ ܫܟܠܐ ܒܝܗܒܐ ܝܠܗ ܩܐ ܕܝܢ ܡܢ أعمال الرسل ܠܘܩܐ ܫܠܝܚܐ. ܚܪܬܐ ܒܐܬܝܐ ܝܠܗ ܓܘ ܩܦܠܐܘܢ ܕ5 ܒܝܗܒܐ ܝܠܗ ܚܕ صورة ܪܒܐ مؤلمة. ܚܕ ܫܟܠܐ ܪܒܐ ܡܡܪܥܢܐ. ܒܘܬ ܡܘܕܝ؟ ܒܘܬ ܚܕ ܓܘܪܐ ܘܒܟܬܐ ܕܐܟܝ ܕܓܘܠܐ ܝܢܐ. ܓܘܪܐ ܫܡܗ ܝܗܘܐ ܚܢܢܝܐ، ܝܥܢܝ ܚܢܢܐ ܕܐܠܗܐ، ܪܚܡܐ ܕܐܠܗܐ ܡܨܚ ܐܡܪܚ ܠܗ، ܘܫܡܐ ܕܒܟܬܐ ܝܗܘܐ ܫܦܝܪܐ، ܝܥܢܝ ܫܦܝܪܬܐ. ܐܝܢܐ اسم على غير مسمى. ܠܐ ܚܢܢܝܐ ܝܗܘܐ ܨܦܝܝ، ܚܢܢܐ ܠܐ ܡܘܚܙܐ ܠܗ ܘܪ̈ܚܡܐ، ܘܠܐ ܐܗܐ ܝܗܘܐ ܫܦܝܪܬܐ ܒܠܟܐ ܦܓܪܗ، ܐܝܢܐ ܡܢ ܓܘܗ ܝܗܘܐ ܕܘܓܠܐ ܟܠܗ. ܚܕ صورة ܕܘܓܠܢܬܐ ܒܝܗܒܐ ܝܗܘܐ. So ܐܢܐ ܚܫܐ ܝܢܐ ܙܒܘܢ̈ܐ ܡܢ ܕܝܗܝ، ܘܡܘܕܝ ܝܢܐ ܥܒܕܐ؟ ܩܐ ܛܘܦܣܐ ܙܘܒܢ ܠܗܘܢ ܒ500 ܟܪܘܢܐ، ܡܬܚ ܠܗ ܒܕܐܗܐ ܦܨܠܐ، 500 ܕܝܢܪ̈ܐ ܗܝܓܗ. ܙܘܒܢ ܠܗܘܢ ܡܢܕܝ ܒ500 ܕܝܢܪ̈ܐ. ܡܘ ܥܒܕ ܠܗܘܢ؟ ܩܡ ܠܗܘܢ ܫܩܠ ܠܗܘܢ ܚܕ 400 ܕܝܢܪ̈ܐ ܡܘܬܒ ܠܗܘܢ ܚܕܐ ܦܬܐ، ܐܬܐ ܠܗܘܢ ܐܡܝܪܗܘܢ ܩܐ ܫܡܥܘܢ ܟܐܦܐ ܘܩܐ رسل، ܐܡܝܪܗܘܢ ܐܚܢܢ ܙܘܒܢܐ ܠܢ ܚܩܠܐ ܕܝܢ ܒ100 ܕܝܢܪ̈ܐ. So ܐܝܡܢ ܕܒܐܬܝܐ ܝܠܗ ܚܢܢܝܐ ܓܘܪܐ ܕܐܗܐ ܒܟܬܐ، ܥܒܪܐ ܝܠܗ ܟܣ ܫܡܥܘܢ ܟܐܦܐ، immediately ܫܡܥܘܢ ܟܐܦܐ ܒܐܡܪܐ ܝܠܗ: ܒܕܐܗܐ ܛܝܡܐ ܙܘܒܢܐ ܠܘܟܘܢ ܚܩܠܐ ܕܝܘܟܘܢ؟ ܒܐܡܪܐ ܝܠܗ: ܗܐ. ܕܘܓܠܐ، ܕܘܓܠ ܠܗ ܩܕ ܚܡܝ ܗܘܐ ܕܘܠܬܐ ܩܐ ܓܢܗ، ܘܫܘܗܪܐ ܩܐ ܓܢܗ، ܘܙܘܙܐ ܩܐ ܓܢܗ، ܩܐ ܒܝܬܘܬܗ ܕܘܓܠ ܠܗ. ܠܐܟܐ ܒܚܙܝܐ ܝܘܚ ܩܕ ܫܡܥܘܢ ܟܐܦܐ، ܪܘܚܐ ܕܩܘܕܫܐ immediately ܓܘ ܦܘܡܐ ܕܝܗ ܗܡܙܘܡܐ ܝܠܗ. ܒܐܡܪܐ ܝܠܗ ܩܐ ܕܝܗ: ܚܢܢܝܐ، ܩܡܘܕܝ ܡܠܝ ܠܗ ܠܒܘܟ، ܣܛܢܐ ܩܡ ܡܠܝ ܠܗ ܠܒܘܟ ܕܕܓܠܬ ܒܪܘܚܐ ܕܩܘܕܫܐ؟ ܚܙܝܡܘܢ، ܠܐ ܐܡܝܪܗ ܩܐ ܕܝܗ ܩܡܘܕܝ ܐܠܗܐ ܩܡ ܥܠܕܝ ܠܘܟ، ܚܣ ܠܝ، ܣܛܢܐ ܩܡ ܥܠܕܝ ܠܘܟ. ܐܡܝܪܗ ܩܐ ܕܝܗ ܩܡܘ ܣܛܢܐ ܡܠܝ ܠܗ ܠܒܘܟ؟ ܣܒܒ ܐܝܡܢ ܕܐܢܫܐ ܫܩܠ ܠܗ ܓܢܗ، ܦܪܓ ܠܗ ܓܢܗ، ܪܘܚܐ ܕܩܘܕܫܐ ܠܐ ܫܒܩ ܕܥܡܪ ܓܘܗ، ܡܘܕܝ ܟܐ ܥܡܪ ܓܘ ܕܗܘ ܒܪܢܫܐ؟ ܟܐ ܥܡܪ ܪܘܚܐ ܕܒܝܫܐ، ܪܘܚܐ ܕܣܛܢܐ. ܣܒܒ ܚܢܢܝܐ ܐܦܢ ܝܗܘܐ ܡܫܝܚܝܐ، ܐܝܢܐ ܡܫܝܚܝܘܬܗ ܝܗܘܐ nominal. ܝܗܘܐ ܗܝ ܡܫܝܚܝܘܬܐ ܕܒܠܟܐ ܐܚܟܝ ܐܢܐ ܗܘܡܢܢ ܒܝܫܘܥ ܡܫܝܚܐ، ܠܐ ܒܨܝܡ، ܠܐ ܒܨܠܐ، ܠܐ ܒܩܪܐ ܟܬܒܐ ܩܕܝܫܐ ܘܠܐ ܗܝܟ ܡܢܕܝ. ܘܡܘܚܙܝܐ ܠܗ ܓܘ ܕܐܗܐ ܒܕܘܓܠܐ ܕܝܗ ܩܕ ܕܘܓܠ ܠܗ ܪܘܚܐ ܕܩܘܕܫܐ، ܙܘܒܢܗ ܒ500، ܐܝܢܐ ܒܐܬܝܐ ܩܐ ܫܠܝܚܐ ܒܐܡܪܐ ܐܢܐ ܒ100 ܕܝܢܪ̈ܐ ܙܘܒܢܐ ܠܝ. ܩܡܘ ܡܠܝ ܠܗ ܣܛܢܐ ܠܒܘܟ؟ ܐܝܡܢ ܕܫܡܥܘܢ ܟܐܦܐ ܐܡܝܪܐ ܠܗ، حكم ܐܬܐ ܠܗ ܥܠܘܗ ܚܪܝܫܐ، ܢܦܠ ܠܗ ܚܢܢܝܐ ܡܝܬ ܠܗ. ܗܪ ܗܝ ܥܕܢܐ ܡܝܬ ܠܗ. ܩܡܘ؟ ܣܒܒ ܕܘܓܠ ܠܗ ܪܘܚܐ ܕܩܘܕܫܐ. ܚܪܬܐ ܒܐܬܝܐ ܝܠܗ ܒܟܬܗ ܒܬܪ 3 ܣܥܬ̈ܐ ܒܐܡܪܐ، ܫܡܥܘܢ immediately ܒܐܡܪܐ ܝܠܗ: ܡܘܪ ܩܐ ܕܝܝ، ܙܘܒܢܘܬܘܢ ܒ100 ܕܝܢܪ̈ܐ ܝܢ ܒܟܡܐ ܙܘܒܢܘܬܘܢ؟ ܐܢܐ ܛܘܦܣܐ ܒܝܗܒܘܟܘܢ ܟܡܐ ܕܝܢܪ̈ܐ ܒܐܡܪܐ ܝܘܢ. ܐܘܦ ܐܝ ܕܘܓܠ ܠܗ، ܗܘܐ ܠܗ ܚܒܪܬܐ ܡܢ ܓܘܪܗ ܒܕܘܓܠܐ. ܐܡܝܪܗ: ܗܐ، ܐܚܢܢ ܒܕܐܗܐ ܛܝܡܐ ܩܡ ܙܒܢܚ ܠܗ. ܐܡܝܪܗ ܩܐ ܕܝܗ: ܚܘܫ، ܐܩܠܬ̈ܐ ܕܓܘܪܟܝ ܕܘܢܐ ܛܡܘܪ̈ܐ، ܐܘܦ ܩܐ ܕܝܟܝ ܒܬ ܦܠܛܝ، ܒܬ ܛܡܪܝ. ܘܗܪ ܗܝ ܥܕܢܐ ܐܘܦ ܐܝ ܢܦܠ ܠܗ ܬܡܐ، ܡܝܬ ܠܗ. ܒܐܡܪܐ ܗܘܐ ܠܗ ܙܕܘܥܬܐ ܓܘܪܬܐ ܥܠ ܟܠܗ ܐܢܝ ܕܝܗܘܘ ܬܡܐ. ܐܗܐ ܝܠܗ ܩܕ ممكن ܐܚܢܢ ܒܬ ܐܡܪܚ ܩܡܘܕܝ ܐܗܐ ܡܢܕܝ ܐܬܐ ܠܗ ܪܫ ܕܐܗܐ ܓܘܪܐ ܘܒܟܬܐ. ܠܐܟܐ ܐܠܗܐ ܒܓܠܝܐ ܝܠܗ، ܪܘܚܐ ܕܩܘܕܫܐ ܒܓܠܝܐ ܝܠܗ، ܐܝܡܢ ܕܐܝܬܢ ܕܘܓܠܐ ܓܘ ܠܒܐ ܕܒܪܢܫܐ، ܐܚܢܢ ܠܐ ܚܙܚ ܠܗ، ܐܝܢܐ ܪܘܚܐ ܕܩܘܕܫܐ ܟܐ ܚܙܐ ܠܗ. ܐܝܡܢ ܕܓܠܚ ܠܫܠܝܚ̈ܐ، ܐܝܡܢ ܕܓܠܚ ܠܥܕܬܐ، ܐܝܡܢ ܕܓܠܚ ܫܪܟܚ ܐܢ ܓܘܪܐ ܘܒܟܬܐ، ܒܐܡܪܐ ܚܕ ܓܘܪܐ ܘܒܟܬܐ ܝܢܐ ܚܕ ܦܓܪܐ ܝܢܐ، ܠܐ ܝܢܐ ܦܪܝܫܐ ܡܢ ܐܘܕܠܐ. ܐܝܢܐ ܐܝܡܢ ܕܫܪܟܝ ܒܚܛܝܬܐ ܡܢ ܐܘܕܠܐ، ܕܓܠܝ ܥܠ ܥܕܬܐ، ܕܓܠܝ ܥܠ ܥܠܢ̈ܐ ܕܥܕܬܐ، ܝܢ ܟܗܢ̈ܐ ܕܥܕܬܐ، ܝܢ ܡܫܡܫܢ̈ܐ ܕܥܕܬܐ، ܥܒܕܝ ܡܢܕܝܢ̈ܐ ܕܝܢܐ ܕܪܩܘܒܠ ܕܪܙܝܐ ܕܐܠܗܐ، ܒܠܟܐ ܐܚܢܢ ܒܥܝܢܢ ܠܐ ܚܙܚ ܠܗܘܢ. ܐܝܢܐ ܐܝܬ ܐܠܗܐ ܪܘܚܐ ܕܩܘܕܫܐ ܒܚܙܝܐ ܝܠܗ، ܕܐܟܝ ܕܚܙܐ ܠܗ ܩܐ ܚܢܢܝܐ ܘܕܐܟܝ ܕܚܙܐ ܠܗ ܩܐ ܫܦܝܪܐ ܒܟܬܐ ܕܝܗ. So ܗܘܚ ܗܫܝܪ ܡܢ ܕܘܓܠܐ ܘܗܘܚ ܗܫܝܪ ܡܢ ܥܠܕܝܬܐ، ܣܒܒ ܝܢܐ ܕܪܩܘܒܠ ܕܪܙܝܐ ܕܐܠܗܐ. ܬܪܘܝܗܝ ܩܘܒܠ ܠܗܘܢ ܡܘܬܐ ܒܘܬ ܚܛܪ ܕܘܠܬܐ ܕܝܗܝ. ܬܘܠܩ ܠܗܘܢ ܟܠ ܡܢܕܝ. ܗܝ ܙܩܝܦܘܬܐ، ܗܠܐ ܕܡܐ ܕܡܫܝܚܐ ܝܗܘܐ ܗܠܐ ܫܚܝܢܐ ܥܠ ܩܝܣܐ ܕܙܩܝܦܐ. ممكن ܚܕ ܬܪܝ ܝܪ̈ܚܐ ܝܗܘܐ ܥܒܝܪܐ ܥܠ ܡܘܬܐ ܕܡܪܢ. ܕܐܟܝ ܡܨܐ ܠܘܟܘܢ ܕܓܠܝܬܘܢ ܗܘܐ ܥܠ ܪܘܚܐ ܕܩܘܕܫܐ؟ ܚܫܒ ܠܘܟܘܢ ܩܕ ܐܢܝ ܫܠܝܚ̈ܐ ܝܢܐ ܚܕܟܡܐ ܐܢܫ̈ܐ عاديين، ܒܬ ܐܡܪܚ ܗܘ ܡܢܕܝ ܕܒܣܡܐ ܠܢ ܩܐ ܕܝܗ ܘܒܬ ܕܓܠܚ ܥܠܗ ܘܒܬ ܟܠܚ ܓܘ ܦܬܗ، ܗܘ ܡܢܕܝ ܕܒܣܡܐ ܠܢ ܒܬ ܐܡܪܚ ܠܗ. ܐܝܢܐ ܠܐ ܝܗܘܐ ܒܝܕܥܝܐ ܩܕ ܪܘܚܐ ܕܩܘܕܫܐ ܕܐܟܝ ܫܩܠ ܠܗ ܩܐ ܚܢܢܝܐ ܘܩܐ ܫܦܝܪܐ ܒܟܬܗ ܒܘܬ ܚܛܪ ܕܡܘܕܝ؟ ܗܘ ܕܘܓܠܐ ܕܕܘܓܠ ܠܗܘܢ. So ܡܫܝܚܐ ܒܐܡܪܐ ܝܠܗ ܐܢܐ ܝܘܢ ܫܪܪܐ. ܐܢ ܡܓܕ ܝܘܚ ܡܫܝܚܝ̈ܐ ܫܪܝܪ̈ܐ، ܗܝܟ ܥܕܢܐ ܕܘܓܠܐ ܡܢ ܦܘܡܢ ܠܐ ܦܠܛ، ܠܐ ܥܠܕܝܚ، ܠܐ ܕܓܠܚ. ܫܪܪܐ ܒܬ ܦܠܛ. ܣܒܒ ܡܫܝܚܐ ܐܡܝܪܗ ܗܡܙܡܢܘܟܘܢ ܗܘܝ ܗܐ ܗܐ ܘܠܐ ܠܐ. ܙܘܕܐ ܡܢ ܕܐܢܝ ܡܢ ܒܝܫܐ ܝܠܗ. ܐܝܢܐ مع الأسف ܐܚܢܢ ܓܘ ܛܝܦܐ ܐܬܘܪܝܐ ܟܠܕܝܐ ܣܘܪܝܢܝܐ ܕܝܘܚ ܐܬܝܐ ܡܢ ܡܕܢܚܐ ܡܨܥܝܐ، ܕܝܘܚ ܐܬܝܐ ܡܢ شرق الأوسط، ܪܒܐ ܐܝܬܢ تملق ܓܘܢ، ܝܥܢܝ hypocrisy ܪܒܐ ܐܝܬܢ ܓܘܢ، ܪܒܐ ܟܐ ܡܫܦܪܚ، ܪܒܐ ܐܝܬܢ ܐܢܐ ܚܠܦܘܟ ܘܐܢܐ ܠܡܕܡܐ، ܐܝܢܐ ܒܬܪ ܚܨܐ ܠܐ ܝܠܗ ܗܕܟ. ܗܘ ܕܐܡܪ ܓܘ ܦܬܘܟ ܘܓܘ ܦܬܝ ܐܢܐ ܚܠܦܘܟ ܘܥܙܝܙܝ ܘܠܡܕܡܐ، ܐܢܐ ܪܒܐ ܙܕܥܢ ܡܢ ܕܐܢܝ ܐܢܫ̈ܐ. ܣܒܒ ܐܢܝ ܒܬܪ ܚܨܐ طعن ܥܒܕܝ ܩܐ ܐܢܫܐ. ܐܝܢܐ ܫܪܪܐ ܐܗܐ ܝܠܗ، ܩܕ ܡܫܝܚܐ ܟܠܐ ܠܗ ܓܘ ܦܬܐ ܕܦܢܛܝܘܣ ܦܝܠܛܘܣ. ܫܪܪܐ ܐܗܐ ܝܗܘܐ ܩܕ ܡܫܝܚܐ ܟܠܐ ܠܗ ܓܘ ܦܬܐ ܕܣܦܪ̈ܐ ܘܦܪ̈ܝܫܐ. ܫܪܪܐ ܐܗܐ ܝܗܘܐ ܩܕ ܡܫܝܚܐ ܠܐ ܙܕܥ ܠܗ ܩܕ ܡܐܬ ܗܘܐ ܘܡܘܠܦ ܠܗ ܩܐ ܕܝܢ ܠܐ ܙܕܥܝܬܘܢ ܡܢ ܕܐܢܝ ܕܩܛܠܝ ܦܓܪܐ، ܐܠܐ ܙܕܥܝܡܘܢ ܡܢ ܡܢܝ ܕܦܓܪܐ ܘܪܘܚܐ ܘܓܢܐ ܒܬ ܕܪܐ ܓܘ ܓܗܢܐ، ܕܝܠܗ ܡܫܝܚܐ ܒܓܢܗ. ܘܚܪܬܐ ܡܪܢ ܒܐܡܪܐ ܝܠܗ ܓܘ ܚܒܪܐ ܕܬܠܬܐ، ܐܢܐ ܝܘܢ ܡܘܕܝ؟ ܐܘܪܚܐ ܘܫܪܪܐ ܘܚܝ̈ܐ. ܚܙܝܡܘܢ، ܚܙܝܡܘܢ ܡܢܕܝ ܒܣܝܡܐ ܩܕ ܡܫܝܚܐ ܪܘܚܐ ܕܩܘܕܫܐ ܡܠܘܦܐ ܝܠܗ ܩܐ ܕܝܢ. ܐܢܬ ܒܥܝܬ ܐܣܩܬ ܠܡܠܟܘܬܐ ܐܒܕܝܢܝܬܐ، ܒܥܝܬ ܗܘܝ ܠܘܟ منزل، ܗܘܝ ܠܘܟ ܚܝ̈ܐ، ܡܘܕܝ ܝܠܗ ܐܘܪܚܐ؟ ܐܘܪܚܐ ܡܢܝ ܝܠܗ؟ ܝܠܗ ܡܫܝܚܐ. ܩܕ ܒܥܝܬ ܫܩܠܬ ܠܗ ܡܫܝܚܐ ܓܘ ܚܝܘܟ، ܡܘܕܝ ܓܪܓ ܥܒܕܬ؟ ܓܪܓ ܗܘܬ ܫܪܝܪܐ. ܠܐ ܕܓܠܬ، ܠܐ ܥܠܕܬ. ܗܘܬ ܫܪܝܪܐ. ܛܒܩܬ ܘܛܒܩܚ ܐܢܐ ܘܐܚܬܘܢ ܗܘ ܡܢܕܝܢ̈ܐ ܕܡܫܝܚܐ ܡܠܘܦܢ ܝܠܗ. ܐܢ ܐܢܝ ܬܪܝ ܡܢܕܝܢ̈ܐ ܡܘܕܝ ܒܬ، ܐܢ ܥܒܝܕܐ ܠܢ ܡܘ ܒܬ ܡܛܚ؟ ܒܬ ܡܛܚ ܠحياة أبدية. ܕܡܫܝܚܐ ܐܡܝܪܗ ܐܢܐ ܝܘܢ ܚܝ̈ܐ، ܐܘܪܚܐ ܘܫܪܪܐ ܘܚܝ̈ܐ. ܫܘܒܚܐ ܠܫܡܘܟ ܝܐ ܡܪܢ، ܩܕ ܐܢܬ ܐܬܐ ܠܘܟ ܩܕ ܩܡ ܦܠܛܬ ܠܢ ܡܢ ܚܫܟܐ، ܩܡ ܦܠܛܬ ܠܢ ܡܢ ܩܒܪܐ، ܒܬ ܦܠܛܬ ܠܢ ܡܢ ܚܫܟܐ ܕܐܗܐ ܥܠܡܐ. ܩܐ ܗܕܟܐ ܐܚܢܢ ܡܫܝܚܝ̈ܐ، ܪܒܐ ܓܗ̈ܐ ܓܘ ܗܡܙܡܝܬ̈ܐ ܕܝܘܢ ܐܡܝܪܐ، ܐܚܢܢ ܬܥܙܝܐ ܠܐ ܥܒܕܚ، ܟܘܡܐ ܠܐ ܠܒܫܚ، ܣܒܒ ܟܘܡܐ ܠܐ ܝܠܗ ܕܝܢ، ܡܘܫܠܡܢ̈ܐ ܝܠܗ. ܟܘܡܐ ܠܒܫܐ ܝܠܗ ܡܘܫܠܡܢ̈ܐ ܣܒܒ ܠܝܬ ܠܗܘܢ ܣܒܪܐ. ܟܘܡܐ ܠܒܫܐ ܝܠܗ ܦܪ̈ܣܝܐ ܣܒܒ ܠܝܬ ܠܗܘܢ ܣܒܪܐ. ܐܝܢܐ ܡܫܝܚܝ̈ܐ ܠܐ ܠܒܫܝ ܟܘܡܐ. ܣܒܒ ܐܚܢܢ ܡܫܝܚܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܘܦܪܝܫܐܝܬ ܒܬܪ ܝܘܡܐ ܕܬܠܬܐ ܩܕ ܡܫܝܚܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܦܪܩܬܐ ܝܠܗ ܐܚܪܢܐ ܟܠ ܡܢܕܝ. ܩܐ ܗܕܟܐ ܠܝܬܢ ܟܠܬܐ ܕܟܘܣܐ، ܘܠܝܬܢ ܒܟܝܐ، ܘܠܝܬܢ ܬܥܙܝܐ، ܘܠܝܬܢ ܟܘܡܐ، ܣܒܒ ܐܢܝ ܝܢܐ ܡܘܕܝ؟ ܐܢ ܡܢܕܝܢ̈ܐ ܕمظاهر ܝܢܐ. ܫܦܝܪ̈ܐ ܝܘܚ ܩܡ ܦܓܪܐ، ܐܝܢܐ ܡܢ ܓܘܐ ܠܐ ܝܘܚ ܫܦܝܪ̈ܐ. So مظاهر ܡܫܝܚܐ ܠܐ ܩܒܠ ܠܗ ܡܢܢ ܗܝܟ ܥܕܢܐ. ܐܚܢܢ ܓܘ ܥܕܬܐ، ܦܪܝܫܐܝܬ ܥܕܬܐ ܝܠܗ ܚܝ̈ܐ، ܝܠܗ ܒܗܪܐ. So ܡܫܝܚܐ ܐܬܐ ܠܗ ܩܕ ܝܗܒܠ ܠܢ ܚܝ̈ܐ. ܩܐ ܒܘܬ ܕܐܗܐ ܐܚܢܢ ܟܠ ܚܫܐ ܡܢܢ ܪܝܡܐ ܝܠܗ. ܦܪܝܩܐ ܝܘܚ ܡܢ ܕܐܗܐ ܥܠܡܐ. ܒܚܝܐ ܝܘܚ ܓܘ ܕܐܗܐ ܥܠܡܐ ܦܓܪܢܐܝܬ، ܐܝܢܐ ܬܚܡܢܝܬܢ، ܚܝܠܢ ܝܢܐ ܠܥܠ. ܒܝܕܥܝܐ ܝܘܚ ܒܬ ܥܓܙܚ، ܒܝܕܥܝܐ ܝܘܚ ܒܬ ܡܡܪܥܝ ܠܘܟܘܢ، ܐܢܫ̈ܐ ܒܬ ܡܡܪܥܝ ܠܘܟܘܢ، ܐܢܫ̈ܐ ܒܬ ܥܓܙܝ ܠܘܟܘܢ، ܐܢܫ̈ܐ ܒܬ ܗܡܙܡܝ ܗܡܙܡܢ̈ܐ ܠܐ ܒܣܝܡ̈ܐ، ܐܢܫ̈ܐ ܒܬ ܗܘܝ. ܣܒܒ ܐܘܦ ܡܫܝܚܐ ܐܝܡܢ ܫܘܕܪܗ ܬܠܡܝ̈ܕܗ، ܐܡܝܪܗ ܩܐ ܕܝܗ ܗܘܝܡܘܢ ܗܫܝܪ ܡܢ ܒܢܝ̈ܢܫܐ، ܠܐ ܐܡܝܪܗ ܗܘܝܡܘܢ ܗܫܝܪ ܡܢ ܕܝܒ̈ܐ، ܠܐ ܐܡܝܪܗ ܗܘܝܡܘܢ ܗܫܝܪ ܡܢ ܐܪ̈ܝܐ، ܡܢ ܚܘܘ̈ܬܐ، ܡܢ ܥܩܪ̈ܒܐ، ܠܐ، ܠܐ، ܐܡܝܪܗ ܗܘܝܡܘܢ ܗܫܝܪ ܡܢ ܒܢܝ̈ܢܫܐ. ܣܒܒ ܒܢܝ̈ܢܫܐ ܝܠܗ ܕܟܐ ܩܛܠ. ܒܢܝ̈ܢܫܐ ܝܠܗ ܕܟܐ ܩܛܠ ܒܥܨܒܐ، ܒܙܝܢܐ، ܘܟܐ ܩܛܠ ܒܗܡܙܡܢ ܘܒܠܫܢܐ. So ܩܐ ܒܘܬ ܕܐܗܐ ܡܫܝܚܐ ܥܒܕܐ ܝܠܗ ܗܫܝܪ. ܒܘܬ ܕܐܗܐ ܐܚܬܘܢ ܘܐܚܢܢ ܘܟܠܢ، ܐܕܝܘܡ ܐܚܢܢ ܦܝܫܐ ܝܘܚ ܦܠܝܛܐ ܡܢ ܕܐܗܐ ܥܠܡܐ ܥܠ ܕܗܘ ܣܒܪܐ ܩܕ ܡܫܝܚܐ ܒܬ ܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ. ܒܬ ܚܝܚ ܠܚܝ̈ܐ ܐܒܕܝܢܝ̈ܐ، ܠܕܗܝ ܡܠܟܘܬܐ ܕܦܝܫܠܗ ܝܗܒܠܬܐ ܩܐ ܕܝܢ، ܡܢܙܝܠܐ. ܟܠ ܚܕ ܡܢܘܟܘܢ ܬܚܡܢ ܐܕܝܘܡ ܩܐ ܓܢܗ. ܐܕܝܘܡ ܪܒܐ ܡܢܘܟܘܢ ܟܐ ܬܚܡܢܝ ܕܗܘܐ ܠܝ ܚܕ ܒܝܬܐ ܓܘ ܩܐ ܛܘܦܣܐ، ܐܘܣܬܪܠܝܐ. ܐܢܫ̈ܐ ܡܢ ܫܝܟܓܘ ܐܡܝܪܗܘܢ ܒܬ ܐܙܠܚ ܠܐܪܝܙܘܢܐ، ܣܒܒ ܝܗܘܐ ܥܕܢܐ ܕدولار ܨܠܝܐ ܝܗܘܐ، ܐܡܝܪܗ ܒܬ ܐܙܠܢ ܙܒܢܢ ܠܝ ܚܕ ܒܝܬܐ ܓܘ ܐܪܝܙܘܢܐ. ܡܢ ܠܐܟܐ ܐܢܫ̈ܐ ܡܢ England ܚܫ ܠܗܘܢ ܙܒܢ ܠܗܘܢ ܒܬ̈ܐ ܓܘ ܐܪܝܙܘܢܐ. ܚܕܟܡܐ ܡܢܝܗܝ ܚܙܐ ܠܗܘܢ ܐܝܟܐ ܝܗܘܐ دولار ܒܘܫ ܒܙܝܕܐ ܒܨܪܐ، ܚܫܐ ܝܗܘܐ ܙܒܢܐ investments ܥܒܕܐ ܩܐ ܓܢܝܗܝ. ܚܕܟܡܐ ܡܢܝܗܝ ܓܘ Spain ܙܒܢ ܠܗܘܢ، ܚܕܟܡܐ ܡܢܝܗܝ ܓܘ Cyprus، ܓܘ ܩܘܒܪܘܣ، ܘܚܕܟܡܐ ܡܢܝܗܝ ܒܕܘܟܢ̈ܐ ܐܚܪ̈ܢܐ. ܐܝܢܐ ܒܬ ܗܘܚ ܬܚܡܘܢܐ ܙܒܢܚ ܒܬ̈ܐ ܠܐܟܐ ܘܬܡܐ، ܐܝܢܐ ܝܐ ܪܒ، ܚܕ ܝܘܡܐ ܬܘܚܡܢܐ ܝܘܬ ܙܒܢܬ ܠܘܟ ܒܝܬܐ ܠܥܠ؟ So ܐܝܢ ܬܚܡܢ. ܟܠܗ ܡܢܕܝ ܕܐܝܬ ܗܘܐ ܠܗ ܚܢܢܝܐ ܘܫܦܝܪܐ ܒܟܬܗ، ܬܘܠܩܐ ܠܗܘܢ ܓܘ ܪܦܦܐ. ܗܘܟܡ ܠܗ ܡܘܬܐ ܥܠܗ ܣܒܒ ܕܘܓܠ ܠܗܘܢ ܐܝܟ ܕܐܡܝܪܝ. ܡܘ ܠܘܒܠ ܠܗܘܢ ܡܢܝܗܝ؟ ܒܐܡܪܐ ܝܠܗ ܓܘ أمثال، ܫܠܝܡܘܢ ܓܘ حكمة ܕܝܗ ܒܐܡܪܐ ܝܠܗ، ܕܐܟܝ ܕܒܐܬܝܐ ܝܘܬ ܦܠܛܐ ܝܘܬ ܡܢ رحم، ܡܢ ܟܪܣܐ ܕܝܡܘܟ ܫܘܠܚܝܐ، ܫܘܠܚܝܐ ܒܬ ܕܥܪܬ ܡܢܕܪܫ ܠܐܪܥܐ ܕܓܢܘܟ. ܗܝܟ ܡܢܕܝ ܠܐ ܝܠܗ ܒܠܝܬ. So ܬܚܡܢ ܐܢܐ ܘܐܢܬ، ܟܠܢ ܬܚܡܢܚ ܕܗܘܐ ܠܢ ܚܕ منزل ܓܘ ܡܠܟܘܬܐ ܐܒܕܝܢܝܬܐ ܥܡ ܕܡܪܢ ܝܫܘܥ ܡܫܝܚܐ. ܩܕ ܚܬܡܢ ܗܡܙܡܬܝ ܐܕܝܘܡ ܥܠ ܕܗܝ ܐܘܪܚܐ ܘܥܠ ܕܗܘ ܫܪܪܐ ܘܥܠ ܕܐܢܝ ܚܝ̈ܐ ܐܒܕܝܢܝ̈ܐ. ܐܕܝܘܡ ܥܕܬܐ ܕܐܒܗ̈ܬܐ ܘܥܕܬ̈ܐ ܡܫܝܚܝ̈ܐ ܟܠ ܟܠܢܐܝܬ ܡܘܟܣ ܠܗܘܢ ܘܛܘܡܪ ܠܗܘܢ ܘܚܘܡܝ ܠܗܘܢ ܓܘ ܕܐܗܐ ܐܪܥܐ ܙܒܢܢܝܬܐ ܠܦܛܪܝܪܟܐ ܘܠܡܕܒܪܢܐ ܕܥܕܬ̈ܐ ܘܠܐܦܣܩܘܦ̈ܐ ܘܠܡܫܡܫܢ̈ܐ ܘܠܡܗܝܡܢ̈ܐ. ܘܡܢܝܗܝ ܐܝܟ ܕܐܕܝܘܡ ܥܕܬܐ ܕܡܕܢܚܐ ܒܥܒܕܐ ܝܠܗ ܕܟܪܐ ܕܫܢܬܐ ܕܢܝܚ ܢܦܫܐ ܡܪܝ ܚܢܢܝܐ ܕܢܚܐ ܪܒܝܥܝܐ ܕܝܗܘܐ ܦܛܪܝܪܟܐ ܓܘ ܕܐܗܐ ܥܕܬܐ. ܐܝܢܝ ܕܪܒܐ ܓܗ̈ܐ ܗܡܘܢܐ ܝܘܢ ܦܝܫܬܐ ܝܠܗ ܡܘܕܥܬܐ ܩܐ ܕܝܘܟܘܢ ܕܡܢܚܐ ܕܦܛܪܝܪܟܐ ܗܘܝܐ ܝܗܘܐ ܓܘ ܐܪܒܝܠ ܫܢܬܐ 35، ܘܗܘ ܓܘ ܥܘܡܪܗ ܗܠ 12 ܫܢ̈ܐ ܦܝܫܐ ܝܗܘܐ ܣܝܡܐ ܡܫܡܫܢܐ ܒܝܕ ܢܝܚ ܢܦܫܐ ܡܪܝ ܝܘܣܦ ܚܢܢܝܫܘܥ، ܫܢܬܐ 49 ܩܡ ܣܝܡܐ ܗܘܐ ܠܗ ܫܡܫܐ. ܘܒܫܢܬܐ ܕ57 ܦܝܫܐ ܝܗܘܐ ܣܝܡܐ ܟܗܢܐ ܡܢܕܪܫ ܒܡܢܚܐ ܕܡܪܝ ܝܘܣܦ ܚܢܢܝܫܘܥ. ܘܥܒܕܐ ܝܠܗ ܟܗܢܘܬܐ ܓܘ ܐܝܪܢ، ܐܝܡܢ ܡܢܚܐ ܕܡܪܝ ܝܘܣܦ ܒܪܚܫܐ ܝܠܗ ܬܡܐ، ܒܢܝ̈ ܥܕܬܢ ܬܡܐ ܒܛܠܒܐ ܝܢܐ ܕܗܘܝ ܠܗܘܢ ܚܕ ܟܗܢܐ. ܡܪܝ ܝܘܣܦ ܚܢܢܝܫܘܥ ܡܬܘܒܐ ܝܠܗ ܩܐ ܚܢܢܝܐ ܗܝܓܗ ܐܝܟ ܚܕ ܩܫܐ ܡܬܘܒܐ ܠܗ ܓܘ ܐܝܪܢ، ܘܥܒܕܐ ܝܠܗ ܚܠܡܬ ܬܡܐ ܗܠ ܫܢܬܐ ܕ62، ܐܝܡܢ ܕܡܢܚܐ ܡܪܝ ܐܝܫܝ ܫܡܥܘܢ ܦܛܪܝܪܟܐ ܕܥܕܬܐ ܒܐܬܝܐ ܝܠܗ ܠܐܝܪܢ، ܐܢܫ̈ܐ ܒܛܠܒܐ ܝܢܐ ܩܕ ܩܫܐ ܚܢܢܝܐ ܦܐܫ ܣܝܡܐ ܐܦܣܩܘܦܐ. ܦܝܫܐ ܝܠܗ ܣܝܡܐ ܐܦܣܩܘܦܐ 11 ܒܝܪܚܐ 2، ܫܢܬܐ 1962، ܗܘܝܐ ܝܠܗ ܐܦܣܩܘܦܐ ܕܥܕܬܐ ܕܡܕܢܚܐ ܘܩܝܘܡܐ ܦܛܪܝܪܟܝܐ ܓܘ ܐܝܪܢ. ܘܐܝܡܢ ܕܢܘܗܪܐ ܥܠܗ ܡܪܝ ܐܝܫܝ ܫܡܥܘܢ، ܦܝܫܐ ܝܠܗ ܩܛܝܠܐ، ܩܕ ܐܕܝܘܡ ܫܡܗ ܘܫܡܢ̈ܐ ܕܟܠܗ ܦܛܪܝܪܟܐ ܡܘܕܟܪܐ ܠܢ ܘܡܝܛܪܦܘܠܝܛܐ ܘܐܦܣܩܘܦܐ ܕܥܕܬܢ. ܐܝܡܢ ܕܡܢܝܘܚܐ ܝܠܗ ܡܪܝ ܐܝܫܝ ܫܡܥܘܢ، ܗܝܓܗ ܥܕܬܐ ܥܠܢ̈ܐ ܓܒܘܝܐ ܝܢܐ ܡܢܚܐ ܡܪܝ ܚܢܢܝܐ ܕܢܚܐ ܩܕ ܗܘܐ ܪܫܐ ܘܡܕܒܪܢܐ ܩܐ ܥܕܬܐ ܕܡܕܢܚܐ. ܦܝܫܐ ܝܠܗ ܓܘܒܝܐ ܘܣܝܡܐ ܦܛܪܝܪܟܐ ܓܘ England ܫܢܬܐ 1976، ܒܡܢܚܐ ܡܪܝ ܛܝܡܬܝܘܣ ܡܝܛܪܦܘܠܝܛܐ ܕܝܗܘܐ ܣܝܘܡܐ، ܘܗܪ ܗܕܟ ܙܐ ܥܠܢ̈ܐ ܕܝܗܘܐ ܓܡܝܥܐ ܬܡܐ، ܫܒܘܩ ܡܢ ܡܢܚܐ ܡܪܝ ܝܘܣܦ ܚܢܢܝܫܘܥ، ܣܒܒ ܡܢ ܡܪܥܐ ܠܐ ܝܗܘܐ ܡܨܝܐ ܩܕ ܐܬܝ ܗܘܐ. ܡܢܚܐ ܕܡܪܝ ܕܢܚܐ ܐܝܟ ܦܛܪܝܪܟܐ ܥܒܝܕܐ ܝܠܗ ܚܠܡܬ ܓܘ ܥܕܬܐ ܩܐ ܩܘܪܒܐ 39 ܫܢ̈ܐ، ܣܝܡܐ ܝܠܗ ܫܡܫ̈ܐ، ܟܗܢ̈ܐ، ܐܦܣܩܘܦ̈ܐ، ܡܝܛܪܦܘܠܝܛ̈ܐ، ܗܘܝܐ ܝܠܗ ܦܠܝܚܐ ܓܘ ܕܐܗܐ ܥܕܬܐ ܒܡܗܘܡܢܘܬܐ، ܓܘܪܒܐ ܝܠܗ ܩܕ ܗܘܐ ܚܕ ܝܗܒ ܫܩܠܐ ܒܝܠܢ ܘܒܝܠ ܥܕܬ̈ܐ ܐܚܪ̈ܢܐ، ܘܡܨܝ ܠܗ ܩܕ ܡܛܝ ܗܘܐ ܒܫܢܬܐ 1994 ܡܢ ܒܬܪ ܚܕ dialogue، ܚܕ حوار ܕܩܘܪܒܐ ܕ10 ܫܢ̈ܐ، ܡܨܝ ܠܢ ܒܝܠܢ ܒܝܠ ܥܕܬܐ ܩܬܘܠܝܩܝܬܐ ܩܕ ܗܘܝ ܗܘܐ ܠܢ ܚܕ ܦܪܡܝܬܐ، ܘܓܪܫ ܠܗܘܢ ܕܪܥܢܐ ܡܢܚܐ ܕܡܪܝ ܕܢܚܐ ܘܡܢܚܐ ܕܦܦܐ ܦܘܠܘܣ ܬܪܝܢܐ ܒܫܢܬܐ 94 ܥܠ ܚܕ ܒܘܕܩܐ ܝܢ ܚܕ statement ܝܢ ܚܕ declaration ܩܕ ܝܗܘܐ ܗܡܙܘܡܐ ܒܘܬ لاهوت ܕܡܫܝܚܐ ܘܣܘܙܓܪܢ ܥܠܘܗ. ܘܐܝ ܐܕܝܘܡ ܗܝ ܦܨܘܠܬܐ ܗܠܐ ܒܓܘܓܐ ܝܘܚ ܐܝܟ ܕܐܡܝܪܐ ܝܘܢ ܒܚܝܠܐ ܕܐܠܗܐ، ܐܘܦ ܥܠ sacraments ܝܢ ܪ̈ܙܐ ܕܥܕܬܐ، ܐܘܦ ܐܝ ܒܬ ܗܡܙܡܚ ܠܗ ܒܚܝܠܐ ܕܡܪܝܐ، ܒܬ ܓܪܫܚ ܕܪܥܢܐ ܥܠܘܗ ܒܦܛܪܝܪܟܢ ܚܕܬܐ ܩܕܝܫܘܬܗ ܡܪܝ ܓܝܘܪܓܝܣ. ܠܐ ܡܨܚ ܐܡܪܚ ܗܝܟ ܡܢܕܝ ܫܒܘܩ ܐܕܝܘܡ ܚܕܐ ܫܢܬܐ ܥܒܪܬܐ ܝܠܗ ܥܠ ܡܢܚܐ ܕܡܪܝ ܕܢܚܐ. ܐܕܝܘܡ ܗܪ ܝܘܡܐ ܩܕܡܝܐ ܐܘܢ ܐܝܡܢ ܣܘܦܝܐ ܠܗ ܓܢܗ 26 ܒܝܪܚܐ 3 ܕܝܘܚ ܗܘܐ ܓܘ ܫܝܟܓܘ، ܪܘܚܗ ܦܪܝܫܬܐ ܝܠܗ ܡܢ ܦܓܪܗ، ܦܓܪܗ ܒܬ ܕܥܪ ܠܥܦܪܐ، ܐܝܟ ܦܓܪܐ ܕܟܠܢ ܒܬ ܕܥܪܚ ܠܥܦܪܐ، ܐܝܢܐ ܪܘܚܗ ܘܪܘܚܐ ܕܟܠܗ ܡܗܝܡܢ̈ܐ ܦܛܪܝܪܟܐ ܟܠܗ ܝܠܗ ܗܙܪ ܒܣܦܪܐ ܗܠ ܐܬܝܬܐ ܕܝܫܘܥ ܡܫܝܚܐ، ܘܪ̈ܘܚܬܐ ܕܟܠܢ ܗܕܟ ܒܬ ܗܘܝ ܒܣܦܪܐ ܗܠ ܐܬܝܬܐ ܕܝܫܘܥ ܡܫܝܚܐ. ܒܐܡܪܐ ܝܘܚ ܡܪܢ ܝܫܘܥ ܡܫܝܚܐ ܕܓܘܒܝ ܠܗ ܩܐ ܕܝܗ ܘܝܗܒܠ ܠܗ ܩܐ ܕܝܗ منزل، ܘܩܡ ܡܚܙܐ ܠܗ ܐܘܪܚܐ، ܘܩܡ ܝܗܒܠ ܠܗ ܚܝ̈ܐ، ܘܩܡ ܓܒܝ ܠܗ ܩܕ ܥܒܕ ܗܘܐ ܡܕܒܪܢܘܬܐ، ܗܘ ܦܪܥ ܠܗܘܢ ܗܩܘ ܐܢܝ 39 ܫܢ̈ܐ، ܫܒܘܩ ܡܢ ܕܐܝ ܕܗܘܝܐ ܝܠܗ ܐܦܣܩܘܦܐ ܘܗܪ ܗܕܟ ܙܐ ܟܗܢܐ ܘܡܫܡܫܢܐ، ܡܪܝܐ ܦܪܥ ܠܗ ܩܐ ܕܝܗ ܘܝܗܒܠ ܠܗ ܚܝ̈ܐ ܐܒܕܝܢܝ̈ܐ ܓܘ ܕܗܝ ܡܠܟܘܬܗ ܐܒܕܝܢܝܬܐ. ܘܡܢܝܚ ܥܠ ܟܠܗ ܦܛܪܝܪܟܐ ܘܟܠܗ ܐܦܣܩܘܦܐ ܘܡܝܛܪܦܘܠܝܛܐ ܕܓܘ ܥܕܬܢ. ܥܕܬܐ ܠܐ ܝܠܗ ܡܝܬܬܐ، ܥܕܬܐ ܠܐ ܡܝܬܐ، ܥܕܬܐ ܠܐ ܡܝܬܐ ܒܬܪ ܚܕ ܦܛܪܝܪܟܐ ܝܢ ܒܬܪ ܚܕ ܡܝܛܪܦܘܠܝܛܐ ܝܢ ܒܬܪ ܚܕ ܐܦܣܩܘܦܐ ܝܢ ܒܬܪ ܚܕ ܩܫܐ ܝܢ ܒܬܪ ܚܕ ܫܡܫܐ. ܥܕܬܐ ܝܠܗ ܚܝܬܐ، ܣܒܒ ܥܕܬܐ ܒܢܝܬܐ ܝܠܗ ܥܠ صخرة، ܥܠ ܟܐܦܐ ܕܝܠܗ ܝܫܘܥ ܡܫܝܚܐ. ܐܕܝܘܡ ܡܢܚܐ ܡܪܝ ܕܢܚܐ ܥܒܝܕ ܠܗ ܦܛܪܝܪܟܘܬܐ، ܐܕܝܘܡ ܥܕܬܐ ܓܘܒܝ ܠܢ ܩܐ ܩܕܝܫܘܬܐ ܕܡܪܝ ܓܝܘܪܓܝܣ ܒܬ ܗܘܐ ܦܛܪܝܪܟܐ، ܗܘܐ ܠܗ ܦܛܪܝܪܟܐ، ܐܠܗܐ ܝܗܒܠ ܠܗ ܚܝ̈ܐ ܒܬ ܐܙܠ، ܒܬ ܐܬܐ ܚܕ ܐܚܪܢܐ ܒܫܘܦܗ. ܟܠܢ ܗܕܟܐ ܝܘܚ، ܓܘ ܕܐܗܐ ܐܘܪܚܐ ܒܬ ܐܙܠܚ، ܐܚܪܢܐ ܒܬ ܫܩܠܝ ܫܘܦܐ ܕܝܢ. ܐܚܢܢ ܠܐ ܝܘܚ ܐܬܝܐ جئنا لنبقى، ܠܐ ܝܘܚ ܐܬܝܐ ܡܚܝܐ ܛܦܘ. ܟܠܢ ܒܬ ܐܙܠܚ ܓܘ ܕܐܗܐ ܥܠܡܐ، ܗܝܟ ܚܕ ܡܢܢ ܠܐ ܦܐܫ. So ܐܚܟܝ ܗܡܙܡܬܝ ܕܐܝܬ ܠܝ ܕܐܡܪܢ ܐܝܐ ܝܗܘܐ، ܟܠ ܡܢܕܝ ܒܘܬ ܡܢܚܐ ܦܛܪܝܪܟܐ، ܨܠܘܝܐ ܝܘܢ ܒܙܒܘܢܘܬܝ ܒܐܡܪܐ ܝܘܢ ܕܡܪܝܐ ܡܢܝܚ ܠܗ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ، ܘܝܗܒܠ ܠܗ ܚܝ̈ܐ ܐܒܕܝܢܝ̈ܐ. ܒܨܠܘܬܗ ܘܒܦܪܦܠܝܬܗ ܐܘܦ ܗܘ ܕܝܠܗ ܥܡܢ، ܗܡܘܢܐ ܝܘܢ ܨܠܘܝܐ ܝܠܗ ܩܕ ܗܘ ܗܝܪ، ܛܠܒ ܡܢ ܡܪܢ ܝܫܘܥ ܡܫܝܚܐ ܩܕ ܥܕܬܐ ܦܝܫܐ ܚܘܡܝܬܐ ܘܢܛܪܬܐ ܗܠ ܐܬܝܬܐ ܕܡܪܢ ܘܐܠܗܢ ܓܗܐ ܕܬܪܝ ܠܫܡܝܐ. ܘܡܢܕܝ ܐܚܪܢܐ ܕܐܝܬ ܠܝ ܩܕ ܡܕܥܢ ܩܐ ܕܝܘܟܘܢ، ܩܕ ܗܘܝܬܘܢ ܐܘܦ ܐܚܬܘܢ ܒܠܕ ܒܝܗ ܝܠܗ ܩܕ ܩܡ ܬܪܝ ܝܘܡܢ̈ܐ ܥܒܝܕ ܗܘܐ ܠܝ ܚܕܐ ܡܟܠܝܬܐ ܩܐ، ܡܘܟܠܝ ܠܝ ܩܐ ܚܕ ܡܢ ܩܫ̈ܐ ܕܐܝܬ ܗܘܐ ܠܢ ܐܚܢܢ ܕܝܢ ܗܘܐ ܐܢܐ ܣܝܡܐ ܒܫܢܬܐ 2000 ܓܘ ܝܘܬܒܘܪܝ ܕܝܗܘܐ ܩܫܐ ܥܡܢܘܐܝܠ ܐܫܥܝܐ، ܐܢܐ ܣܝܡܘܢ ܗܘܐ ܩܫܐ، ܝܥܒܕ ܗܘܐ ܚܠܡܬ ܬܡܐ، ܐܝܢܐ ܡܢ ܒܬܪ ܥܠܬ̈ܐ ܦܪ̈ܝܫܐ ܘܦܪܝܫܐܝܬ ܓܘ ܕܐܗܐ ܡܬܚܐ ܕܐܢܝ ܚܕܟܡܐ ܝܘܡܢ̈ܐ، ܗܘ ܒܨܒܝܢܐ ܕܓܢܗ، بحرية ܕܓܢܗ، ܝܗܒܠ ܠܗ قسم ܕܝܗ، ܫܠܡܘܬܐ ܕܝܗ ܟܕ ܗܘ ܣܝܡܐ ܓܘ ܕܐܗܐ ܥܕܬܐ، ܘܝܗܘܐ ܚܘܬ ܪܫܢܘܬܐ ܕܦܛܪܝܪܟܐ ܡܪܝ ܕܢܚܐ ܗܝܓܗ، ܘܐܕܝܘܡ ܡܪܝ ܓܝܘܪܓܝܣ، ܐܝܢܐ ܚܕܪܗ قسم ܕܝܗ، ܗܘ ܩܘܠܐ ܕܝܗ ܩܡ ܫܡܛ ܠܗ، ܚܫ ܠܗ ܗܕܝܐ ܗܘܐ ܠܗ ܛܒܥܐ ܠܐܚܘܢܘ̈ܬܢ ܒܣܘܪܓܕܐ ܥܬܝܩܐ ܚܘܬ ܪܫܢܘܬܐ ܕܦܛܪܝܪܟܐ ܡܪܝ ܐܕܝ. ܩܐ ܒܘܬ ܕܐܗܐ ܐܚܢܢ ܐܝܟ ܟܬܒ ܠܝ ܩܐ ܕܝܗ، ܗܝ ܗܝܡܢܬܐ، ܗܝ أمانة ܕܝܘܚ ܗܘܐ ܝܗܒܐ ܩܐ ܕܝܗ، ܗܝ ܗܝܡܢܬܐ، ܗܝ trust ܕܝܘܚ ܗܘܐ ܝܗܒܐ ܩܐ ܕܝܗ، ܐܝ ܥܕܬܐ ܒܬ ܫܩܠܐ ܠܗ ܡܢܗ ܘܫܩܝܠܐ ܠܗ ܡܢܗ ܒܡܟܠܝܬܗ ܡܢ ܕܪܓܐ ܕܟܗܢܘܬܐ. ܩܐ ܒܘܬ ܕܐܗܐ ܗܘ ܐܘܦ ܩܫܐ ܕܥܒܪ ܬܐܘܡܐ ܟܢܘܢ ܦܝܫܐ ܝܢܐ ܡܘܟܠܝܐ ܬܪܘܝ. ܩܡ ܡܕܘܥܘܟܘܢ ܝܘܢ ܩܕ ܗܝܟ ܚܕ ܡܢܘܟܘܢ ܠܝܬ ܠܗ ܗܩܘܬܐ ܦܣܣܐ ܩܕ ܫܩܠ ܥܡܕܐ ܝܢ ܒܘܪܟܐ ܝܢ ܬܫܡܫܬܐ ܝܢ ܚܠܡܬ̈ܐ ܐܚܪ̈ܢܐ ܪ̈ܘܚܢܝܐ ܡܢ ܕܐܢܝ ܬܪܝ ܩܫ̈ܐ. ܐܢܐ ܠܐ ܝܘܢ ܗܡܙܘܡܐ ܒܘܬ ܩܫܐ ܝܘܣܦ، ܝܢ ܩܫܐ ܡܘܦܝܕ، ܝܢ ܩܫ̈ܐ ܐܚܪ̈ܢܐ ܐܢܝ ܕܝܢܐ ܛܒܥ ܠܣܘܪܓܕܐ ܥܬܝܩܐ. ܐܢܐ ܗܡܙܘܡܐ ܝܘܢ ܒܘܬ ܕܐܢܝ ܬܪܝ ܩܫ̈ܐ، ܬܐܘܡܐ ܘܥܡܢܘܐܝܠ. ܐܢܝ ܦܝܫܐ ܝܢܐ ܡܘܟܠܝܐ ܒܝܢ، ܒܥܕܬܢ، ܣܒܒ ܐܚܢܢ ܝܘܚ ܒܣܝܡ̈ܐ ܡܘܟܠܝܐ ܝܘܚ. ܐܝܡܢ ܕܡܘܟܠܝܐ ܝܘܚ، ܟܠ ܪܙܐ ܕܥܒܕ ܠܗ ܫܚܝܡܐ ܝܠܗ، ܒܛܠ ܝܠܗ. ܚܕ ܡܢܘܟܘܢ ܐܙܠ ܒܪܟ ܟܣܠܗ، ܟܣܠܢ ܠܐ ܦܐܫ ܩܘܒܠܐ. ܚܕ ܡܢܘܟܘܢ ܡܥܡܕ ܒܪܘܢܗ ܟܣܠܗ ܝܢ ܒܪܬܗ، ܟܣܠܢ ܠܐ ܦܝܫܐ ܩܘܒܠܬܐ ܥܡܕܐ ܕܝܗ. ܐܝܐ ܓܪܓ ܗܘܝܬܘܢ ܗܫܝܪ ܘܒܠܕ ܒܝܗ. ܐܝܢܐ ܩܫ̈ܐ ܐܚܪ̈ܢܐ ܕܣܘܪܓܕܐ ܥܬܝܩܐ ܥܒܕܝ ܚܠܡܬ، ܠܝܬ ܠܝ ܕܪܩܘܒܠܘܬܐ ܒܕܐܝܢ، ܣܒܒ ܐܢܝ ܐܝܟ ܕܐܡܪܢ ܟܐ ܚܒܛܝ ܒܝܢ، ܣܒܒ ܐܢܝ ܐܝܬ ܠܗܘܢ ܗܙܪܢ ܝܗܘܐ ܛܒܥ ܪܫܢܘܬܐ ܕܣܘܪܓܕܐ ܥܬܝܩܐ. So ܒܘܬ ܕܐܗܐ ܐܚܟܝ ܒܥܐ ܠܝ ܐܢܐ ܡܢܕܝܢ̈ܐ ܕܡܕܥܢ ܠܗܘܢ ܩܐ ܕܝܘܟܘܢ، ܘܟܬܒܐ ܫܘܕܪܐ ܝܘܢ ܐܢܐ ܩܐ ܟܠܗ ܩܫ̈ܐ ܒܬ ܩܪܐ ܠܗ ܓܘ ܡܪܥܝܬܐ ܒܘܬ ܟܠܝܢܐ ܕܐܢܝ ܬܪܝ ܩܫ̈ܐ ܘܟܠܗ ܥܕܬܬܢ ܓܘ ܕܘܢܝܐ. ܐܗܐ ܡܢܕܝ ܝܕܥܝ ܠܗ ܡܢ ܗܕܝܐ ܘܒܬܪ ܗܝܟ ܚܠܡܬ ܠܐ ܦܝܫܐ ܥܒܕܬܐ ܒܐܘܪܚܐ ܕܐܢܝ ܩܫ̈ܐ. ܒܬ ܩܪܢ ܨܠܘܬܐ ܕܚܘܣܝܐ. ܡܪܝܐ ܦܚܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ.